ཤན་མེམ་བར་མ་རྒྱལ་ལ་ང་ཏང་གོ་ས་ཞིག་ག་འདུག་སྟེ་ནོག་ཡ་ལེ། ཇིས་མེ་ང་ཏང་ཨར་ཅི་རི་བོ་ཀེན་ལ་ཁྱེར་ལ་ཏེ་བོའི་ཀ་ནེ་མ་ཕན་ཐོགས་མང་པོ་ལེབ་བ་ནོག། དེ་རིང་ཨར་ཅི་རི་ནང་ཁུག་ག་ཙམ་ཞིག་ང་ཏང་ལེ་ནང་ཁུག་ག་དང་བུད་ཀ་ནེ་ཞག་གོ་ནེ་ནང་ང་ཙེག་ཞིག་ང་ཏང་རའིས་ཆ་ལ་ཐོང་ཁན་བོའི་ནང་ང་ཁོ་ནེ་ཀོན་ཊི་བིའུ་ཤན་ཤེས་རབ་ས་བའི་མ་མང་པོ་ཏེ་ནོག། ཨོར་ཏེ་ནང་ཁུག་ག་ཨེ་ཛ་མེམ་བར་བཞུགས་ཤེས་པའི་ཀ་ནེ་ཡང་ཏེ་བོའི་ཀ་ནེ་ཕན་ཐོགས་མ་མང་པོ་ལེབ་ཏེ་ནོག། ང་ཏང་རྒྱལ་ལ་རྒྱལ་ལ་ཡོང་ཨར་ཅི་རི་རྩེ་ཁན་གུན་ཏེ་ཡག་ང་ཏེ་ན་ཙོགས་ད་ཡང་ཨར་ཅར་མང་པོ་ལེབ་པ་སོང་པ་སང་ཁོང་མཉམ་པོ་ཨིན་ཊར་ཨེག་ཤན་སོང་མ་ནེ་ཨར་ཅི་རི་ཕིའུ་ཅར་བོ་ཀ་ཟུག་གི་ང་ཏང་བརྟན་པོ་ཅོ་ཨིན། ཨོར་ཨར་ཅི་རི་ཙམ་ཞིག་པོ་ཊེན་ཤལ་འདུག། ཨར་ཅི་རི་ནང་ང་ཏང་ཨོར་སྐོབ་འང་མ་རྒྱལ་ལ་ཡོད་དེ་ནོག། སོང་པ་སང་ཨར་ཅི་རི་བོ་བདེན་པ་རང་མ་ནེ་ང་ཏང་ནེ་ཤ་ནལ་ཨིན་ཊར་ནེ་ཤ་ནལ་ལེ་ཝལ་ལ་ཁྱེར་ཉན་ཅེས་འདུག། ང་ཏང་རའིཊ་ང་ཏང་ཊྲེ་ནིང་རའིཊ་སཔོར་ཊ་རའིཊ་ང་ཏང་ལ་ཨིན་ཕྲ་སྟྲག་ཅར་ཡོད་ན་པ་ཀ་ང་ཏང་གོ་བ་བིང་ཉན་ནོག་ཟེར་ཁན་བོའི་ཀ་དག་ས་ཁོང་ནེ་མ་ཧྲན་ཏེ་དག་ས་ལ་ཤོན་ཡོད་དང་ཤེས་རབ་ས་བོའི་ནང་ཁོང་ན་ཨེ་སོ་སི་ཨེ་ཤན་ཚང་མའི་དོན་ཡ་ལ་ཨོར་ཀའུན་སིལ་ལའང་ཏེ་ན་བོའི་ཀ་བིལ་ཀུལ་གོ་བ་བིང་སྟེ་ང་ཞེ་ལ་ཤོན་ཡོད་དོ་ནོག་གི་ཨར་ཅི་རི་བདེན་པ་རང་ང་ཏང་ཨི་བོ་ཨར་ཅི་རི་ཟེར་ཙོགས་ཨའིས་ཧོ་ཀི་ཟེར་ཙོགས་ཨི་ཙོགས་སུ་ན་ཀ་ཏང་མ་པོ་ཊེན་ཤལ་རྒྱལ་ལ་འདུག་ཟེར་ཏེ་ཨོར་ཕྲུ་གུ་ནི་ཡང་མ་ནེ་ཨིན་ཕྲ་སྟྲག་ཅར་སཔོར་ཊ་མང་པོ་མེད་དེ་ནང་དག་ས་ཚང་མས་མ་ནེ་མིང་ཕིང་ནང་ཡོད་དེ་ནོག་ཡ་ལེ། འོ་ཏེ་ཕི་ཡ་མ་ནེ་བདེན་པ་རང་ཏེ་ཚང་མ་ང་ཏང་ཏེ་ཙོགས་མཛད་ཁན་ཚང་མ་ང་ཏང་ལ་དྭགས་སི་སྤལ་ལེ་ནོག། འོ་ངེ་ཞའང་ཏེ་ན་བེ་ན་ཐུ་ཨིན་ནོག་ཅིག་ཅིག་སོང་བ་ལེ། མ་ནེ་མ་སཔོར་ཊ་མེད་ད་དེ་རིང་ཝོ་ལན་ཊི་ཡར་ལི་སྐྱོད་དེ་ཨིན་ཟེར་ར་ནོག། འོ་ཨལ་ཊི་མེ་ཊ་ལི་ངེ་ཞའི་ཞག་སྟེ་ལ་དྭགས་སི་མིང་ཡང་ཡོང་ཅེས་ཟེར་ནོག། འོ་ང་ཞའི་ཨིན་ཤུ་ཨར་ཅོན་གྱི་ཡོང་ཅེས་ཆ་ནེ་ཞག་གུན་ནི་ནང་མ་རི་བིའུ་ཏན་ཏན་ཅོས་ཏེ་ང་ཏང་ཀ་ཟུག་གི་ཡོད། ངེ་ཞ་ཅི་ཐོ་ཅི་ས་ནར་གུ་ཐོག་ནེ་ཀ་ཟུག་སཔོར་ཊ་ང་ཏང་ཨེགས་ཊེན་ཅོ་ཨིན་ནོག། འོ་ང་ཏང་ར་ཨིན་ནེ་ཀ་ཨར་ཅི་རི་སེན་ཊར་མ་རྒྱལ་ལ་ཞིག་ཌེ་ཝེ་ལོབ་ཅོ་ཅེས་ཡང་དག་ས་འཆར་གཞི་ལྡིང་ཨིན་ནང་ཡོད། ད་གི་ཐོ་རེ་ང་ཏང་རང་མང་པོའང་མ་ཆ་ང་ཏང་ཨི་ཙོགས་ཨི་ཝེན་ཊ་མང་པོ་ང་ཏང་ཨིན་ནེ་ཀ་ཧོསྟ་ཅོ་ཨིན་ནེ་ནེ་ཤ་ནལ་ཧོསྟ་ཅོ་ཨིན་ནེ་ང་ཏང་སི་ཊེཊ་ཨར་ཅི་རི་ཊུར་ན་མེན་ཊ་ཧོསྟ་ཅོ་ཨིན་ནེ་ཨི་ཝན་ང་ཏང་ཨིན་ཊར་ནེ་ཤ་ནལ་ལའང་ང་ཏང་ལེ་ཝལ་ཐུག་པ་ང་ཏང་ཅོ་ཉན་ཅེས་ཟེར་ནོག་ཟེར་ཏེ་དག་ས་ཡུ་ཊི་ནང་ཁུག་ག་ཏེ་ཙོགས་འཆར་གཞི་ཞིག་ཨོལ་རེ་ཌི་ང་ཏང་གྲའུན་ཌ་ནེ་ཀ་ལྡིང་ནང་ཡོད་དེ་ནོག། འོ་མགྱོགས་པ་ཏེ་འོ་ནི་ཀ་ལས་འགུལ་གུན་ང་ཏང་ཤུ་རུ་ཆ་ཅེས་ཟེར་ནོག་ཡ་ལེ། སོང་པ་སང་བ་ཀི་ཏེ་ན་གཞུང་གི་ངེ་ཞ་ཐོ་རེ་སྐྱོད་ན་ཅིག་ད་ཚང་མའི་སང་སྔོན་ལ་ད་ཨི་ཀོ་བིཌ་ནད་ཡམས་པའི་ནང་ངས་ཏེ་ན་གཞུང་གི་རང་ཁམས་བདེ་ཁྲང་སྤོ་བོར་ཅེས་ཟེར་ཕི་ཡ་ཀ་དར་བོ་མ་ཧྲན་ཏེ་ཟད་ཟེར་ཁན་བོ་ཡ་ལེ། ཀོ་བིཌ་བོའི་ནང་ནང་མེད་མ་ཆ་འོ་ཅེ་མ་ན། ངས་ད་ཁྱེར་ཨར་ཅི་རི་སྟེས་པ་ནེ་ཕ་ལ་ཨི་ཝན་ཨི་ཊུ་ཙོགས་ཕྲུ་གུ་ཆུང་ངུ་ནང་མ་ཕོ་ཀས་ནང་མ་ཨི་ཟུག་ཡོད་འགྲོ་ས་མ་ལ་ཡོང་ཅེ་མ་ན་ཅི་ཟེར་ན་ང་ཏང་ངེ་ཞ་སྟེ་ཡ་ཅིག་ཁོང་ནེ་ཡང་མེ་ཅུ་རི་ཊི་ལེ་ཝལ་བོ་ཡོངས་ཏེ་ཡོང་འདུག་པ་ཡ། ཅི་ཞིག་ཟ་ད་ནང་མེ་ཅུ་ཨར་ནང་མཉམ་པོ་ཆག་ལ་ཟད་ཡོང་ཅེ་མ་ན་ལེ། ཀོ་བིཌ་དེ་ན་ནང་མེད་མ་ཆ་ར་ཧེལ་ཐ་པང་ཀི་ཡ་ཅོས་པྲེག་ཊིས་གུན་རྒྱལ་ལ་ཟད་ཕོ་ཀས་བོར། ལ་དྭགས་སི་མིང་ཕིང་ཅེས་སི་ནང་ངེ་ཞ་ཆག་ལ་ཟད་དེ་ནང་ལོག་ང་པུ་ར་རེ་བ་རག་ཐོ་རེ་ངེ་ཞ་མ་ནེ་རྒྱལ་ལ་ཡིག་སེ་རྒྱལ་ལ་ང་ཏང་མིང་ཡོང་ཅུག་གིན་ཟེར་ཏེ་ཡ་ལེ། འོ་པུ་ར་ཨུ་མིད་ད་ཁེ་ཞ་མ་རྒྱལ་ལ་ཏེ་ན་པར་ཕོར་མེན་སི་ངེ་ཞ་ལུས་སེན་ཟེར་ཁན་བོ་ཏེ་ནེ་ང་ཞའི་ཕྱོགས་ནེ་ཡང་ཅི་སཔོར་ཊ་དགོས་ནང་ང་ཏང་ཏེ་ཀ་ཀོ་ཤིཤ་ང་ཏང་པུ་ར་ཅོ་ཅེས་ཅོ་ཨིན། ཏེ་ནེ་མང་ཉུང་ཅིག་ངེ་ཞ་ཨེ་ཛ་ཊོ་ཀན་ཨོཕ་ལབ་ཟེར་ནང་ང་ཏང་དག་ས་ད་རེ་ཌིཔ་ཊི་ཅེར་མེན་ཚབ་ན་ཡང་པང་ཌིས་ཀས་སོང་། སོང་པ་སང་ངས་50,000 ཅིག་ཙོགས་ཤིག་ང་ཞའི་བཏང་ཡ་ལེ། ངེ་ཞ་སཔོར་ཊ་ལ་བཏང་ཏེ་བོའི་ཀ་ངེ་ཞ་ཡང་འགྲིག་ཙམ་ཅིག་ངེ་ཞའི་ཨེ་ཀོ་མོ་ཌེ་ཤན་ནང་འདུག་ས་ནོག། ཏེ་འོ་ནི་ན་ངེ་ཞ་ཙ་པིག་ཞིག་ཡོང་ཅེས་ཟེར་ནོག། ཏེ་བོའི་ཀ་ནེ་པུ་ར་ད་ཀམ་པན་སེཊ་ཆ་མ་ནོག། མང་ཉུང་ཅིག་ཀའུན་སིལ་ལི་ཕྱོགས་ནེ་རོགས་ཅོས་ཏེ་ང་ཏང་ཀམ་པན་སེཊ་ཅོས་ཏེ་ཏེ་བོ་ངེ་ཞའི་མ་ལབ་ཁོང་ན་ང་ཀོ་མིའུ་ནི་ཀེཊ་ཅོས་ཏེ་ངའི་ཨེ་ཀའུན་ཊ་ཅིག་ན་ཊྲན་སི་ཕར་ཅོས་ཏེ་ངེ་ཞ་ལ་བེ་ནི་ཕིཊ་ཏེ་ཀ་ཟུག་ཐོ་རེ་ཁོང་ན་ཡ་ལེ། ཏེ་ནེ་མ་གི་པུ་ར་རེ་བ་ཅོས་ཏེ་མེ་ར་ལེ་རྒྱལ་ལ་ཅོས་སེ་པར་ཕོར་མེན་སི་ཛ་ལ་ཛ་ཏེ་ན་ན་ལོ་ཚང་མའི་སང་ཆུང་གུ་ཀ་དར་ཅོས་སེ་ཏེ་མེ་ར། ཏེ་ད་མང་པོ་ཞིག་ཨ་མི་ཞུ་ཡ་ལེ་ག་ལེ་དག་ས་ཀི་ལེ་མོལ་ཏེ་ན། ཨིན་ནའང་ཏེ་ན་ཁོ་ཨིན་ཡ་ལེ་ས་ཇེ་ཤན་ཞུ་ནའང་ཨེཌ་ཝའིས་ཞུ་ནའང་ཞུ་བ་ཞུ་ནའང་ང་ཏང་དག་ས་དག་པ་ཙམ་ཞིག་ཊྲེ་ནིང་ཐོབ་སེ་ད་ལ་ཊྲེ་ནིང་ཅོས་སེ་ཊེག་ནི་ཀལ་ལི་ཅ་ལག་རེ་ལབ་སེ་ཀ་སི་ཀིལ་རེ་རང་རང་སི་ཀིལ་རེ་ཟེར་བ་ཏེ་ནེ་ཀ་གེམ་དང་ཅོས་མ་ཁག་ཅན་ཨིན་ནོག། གེམ་ཅི་ཨིན་ན་ཡ་ལེ། ཨོ་ཝར་ཀོན་ཕི་ཌེནས་ནང་ཀམ་ཅོས་ང་ཏང་ཊེག་ནིག་ན་ཁོ་བོ་ནེ་ཀ་མ་དེན་དང་ཅེས་མ་ཁག་ཅན་ཨིན་ནོག་ཡ། མང་ཆེ་ང་ཏང་པོའིནཊ་དེ་ཀམ་ཆེད་དུ་དེ་ཟེར་ན་ང་ཏང་མོ་རལ་ཌའུན་ཆ་ནོག། དེ་བོ་ཆ་གོ་ཤེས་མ་ནོག། ཅི་ཟེར་ན་ཁྱོད་ཆ་ཚང་མ་ལར་ནིང་སི་ཊེཇ་ཨིན་ནོག་ཡ། དེ་བོ་བསམ་སེ་འགྲུལ་གོ་ཤེས་མ་ཁག་ཅན་ཨིན་ནོག། དེ་ཟུག་རང་ཊེག་ནིག་ན་རང་ཁོ་བོ་ནེ་ཀ་འགྲུལ་བཏང་ན་མི་གྲངས་ཅེས་ཅང་མེད་ད་ནོག་པ། པོའིནཊ་ཨོ་ཁོ་རང་ཐོན་ནོག། མང་ཆེ་དེན་མང་ཏང་ཊེག་ནིག་ན་ཁོ་བོ་ནེ་ཀ་བོར་གོ་ཅེས་པོ་ཀ་ཟུག་ཨིན་ཟེར་ཁན་མེད་ཀ་ཡ། མང་པོ་མང་ཏང་ལབ་སེ་འགྲོ་ཁོང་ཁོ་རང་ཨར་ཅི་རི་ནེ་ཊྲེན་ནོ་ལེ་ཀ་ཤ་ར། ཏེ་ལོ་ཀ་ནུ་ནེ་ཀ་ང་ཏང་ཏེ་ཡང་དང་ཅོ་ང་ཁག་ཅན་ནོག། ཏེ་ནེ་ཨ་ཀ་མ་མང་པོ་ལོ་ཡོད་ནོག། ཏེ་ཡང་སམ་སང་ཨི་ཀ་ན་ཆ་བོ་ཨ་ཀ་ན་ང་ཅི་སོ་མ་ཅ་ལག་ཅིག་ཙམ་ཞིག་ལོབ་ཅེས་ཟག་པ་ནོག། ཐོ་རེ་ཨ་ན་ལོག་སེ་ཡོང་ཙ་ན་ཐོ་རེ་གོལ་ཁོ་ཆེད་དུ་ཡ་ཅི་ཐོབ་ན་ཡ་ལེ། ཏེ་ནེ་ཉམ་པོ་ཉམ་པོ་ཨིན་ན་ང་ཏི་ནང་ཁོ་སྐིལ་པི་ལན་ཅིག་ལོབ་སེ་ཡོང་དགོས་ཟེར་ཡ་དེའོ། ཏེ་ནེ་ཨི་ཀ་ཡོང་སེ་ང་ཏང་ཕི་ལེག་ཨོཕ་ཅོ་ཏེ་ནེ་ཡུ་སྟག་ཏེ་ནེ་ནང་རེ་མོ་ཆ་ལ་ཀ་ཡ། འདི་ཞག་ཨའི་སོ་ཀི་བེ་ཆ་ད་ར་ང་ཏང་ཨེ་ཀ་ཨེར་པོར་ཊ་ཀ་ཁོང་ཚང་མ་ཁོ་ཅོས་སོང་ནོག། ཕི་ལེག་ཨོཕ་ཅོས་ཏེ་ནེ་ཚང་མ་ཝེལ་ཝི་ཤེས་ཅོས་ཡོངས་པ་དང་ཁོང་རྒྱལ་ལ་པར་ཕོམ་ཅོས་ཡོངས་སོང་ནོག་པ་ཡ། ཏེ་ན་ངའི་ཕྱོགས་ནེ་ཏེ་ན་ཝི་ཤེས་ཚང་མ་རྒྱལ་ལ་ཅོས་སེ་ཅོས་སེ་ཚང་མ་རྒྱལ་ལ་ཅིག་ན་ཅིག་ལོབ་སེ་ཡོང་ཅེས། ཅི་ཚང་མ་ཁོ་ཅོ་ཅེས་ཏེ་ནེ་ཨ་ཀ་ཚང་མ་ཐུག་ནེ་འདུག་ཅེས་མ་ཁག་ཅན་ནོག་ཡ་ལེ། ཉེ་པོ་ཉེ་པོ་ཨིན་ཇོ་ཅོ་ཅེས་པ་མ་ཁོ་ནོག། ཅོ་ཅེས་སི་ཊེཇ་པོ་འདུག་ཅེས་ནོག་པ། མ་དོ་ས་ཏེ་ནེ་ན་གོ་ཁུ་རུ་ལུས་ན་ཡང་ཏེ་ཡང་འགྲིག་ནེ་རྒྱག་པ། ཉེ་པོ་ཉེ་པོ་ང་ཏང་ཨིན་ཇོ་ཅོ་ཅེས་མ་ཁག་ཅན་ནོག་ཡ་ལེ། ཏེ་ཀོ་བིཌ་པོ་རོ་གོ་ལུན་ཌན་བོར་ཅེས་པོ་ཏེ་ནེ་ཉེ་པོ། ཏེ་ཨོལ་ད་བེསྟ་ཡིན་ནེ། ད་ང་ཏང་ཨི་ཀ་ང་ཏང་ཁེ་ལོ་ཨིན་ཌི་ཡ་ཊིམ་བོ་ལ་ཨི་ཀ་CEC སྐུ་མདུན་ནང་ཌིཔ་ཊི་ཅེར་མེན་སྐུ་མདུན་ནི་ཏེ་ནེ་ང་ཏང་ན་ཨ་ཤིར་བཱད་ནེ་ན་ལ་ཟེར་ནང་ཏེ་ནེ་ང་ཏང་ལེ་ཀའུན་སིལ་ལེ་ང་ཏང་ལེ་ཌིས་ཊིག་གི་གོ་གཙོ་ཏེ་ནེ་ཀ་བཀྲ་ཤིས་རྒྱལ་མཚན་སྐུ་མདུན་ནང་ཏེ་ནེ་ཀ་ཨང་ཅུག་ལེ་ཏེ་ནེ་ང་ཏང་སྤོར་ཊསི་EC བཞུགས་སེ་ནོག། ཏེ་ནེ་ཁོང་ངི་ཀ་ན་ང་ཏང་ཨི་ཀ་ཐུགས་ཏེ་ཁོང་ངི་ཨི་ཙམ་ང་ཏང་ཊོ་ཀན་མ་ནི་སལ་ཏེ་ངེ་ཞ་ཚང་མའི་ཕི་ཡ་ངེ་ཞའི་ཨེ་ཀོ་མོ་ཌེ་ཤན་ནི་ཕི་ཡ་ཨི་ཙམ་50,000་སལ་ཅེས་པོ་ལ་ང་ཏང་ཁེ་ལོ་ཨིན་ཌི་ཡ་པི་ལེ་ཡར་ཚང་མའི་ཕྱོགས་ན་ཀ་ལེ་པ་ལ་སྙིང་ཐག་པ་ན་ཐུགས་རྗེ་ཆེ། ཏེ་ནེ་ཏེའོ་སང་སྔ་ལ་ངས་ཡུལ་ཞུ་ཅེས་རག། ཏེ་ནེ་ཨི་ཀ་ན་དེ་རིང་ང་ཏང་ཁེ་ལོ་ཨིན་ཌི་ཡ་ཊིམ་པོ་ཆ་ལ་མཐོང་ན་ཉམ་པོ་མི་མང་པོ་ཞིག་ག་ཐེ་ཚོམ་ཆ་འགྲོ། ཡུ་སུས་ཁྱེར་ཏེ་ནོག་ཅི་ཕི་ཡ་ཁྱེར་ཏེ་ནོག་ནམ་ཁྱེར་ཀྱག་ཀ་ཟུག་གི་སེ་ལེཀ་ཅོས་ཀྱག་ཟེར་ཁན་ནི་སུ་མང་པོ་ཡིན་ན་ཐེ་ཚོམ་སྐྱོད་ད་འགྲོ། ང་as a Khelo India Talent Identification Zonal Committee member རི་ཚུལ་ལ་ངས་ཏེའོ་ཨི་ཤུ་ཨར་ཅོ་ཨིན། ཁོང་ཚང་མ་ཨི་ཀ་དེ་རིང་ཁྱེར་ཤེས་སི་རྒྱུ་མཚན་པོ་ནང་དོན་དག་པོ་ཁོང་པེ་རེནཊས་གུན་ནི་ང་པུཤ་ཅོས་ཟླ་གཉིས་གསུམ་ན་ཕན་ལ་ཇུ་ཇུ་ང་ཞའི་ཕྲུ་གུ་གུན་ཁྱེར། ང་ཞའི་ཟླ་ཉོ་དགོས་ན་ངོན་ཞུ་ཉོ་དགོས་ན་ངོན་ང་ཞའི་རི་ཁར་ཆེ་ཀ་ཆེན། ཏེ་ནེ་ང་ཞའི་ཕྲུ་གུ་གུན་ཀ་ནེ་མེད་ཁྱེར་ཏེ་ཀམ་སེ་ཀམ་ད་ཏང་ཅེས་སི་ཕི་ལོག་གི་དུན་ཡ་བོ་སྟན་ཏེ་ཁྱོང་ཟེར་ཁན་ནི་ལྡ་ནི་ཀ་ཏེ་ནེ་ངས་ཁྱེར་ཏེ་ཨིན། ཏེ་ནེ་ཏེ་ན་ང་ཅང་སུའི་ཡང་ཨིན་ན་ཅང་ཕན་ཌིང་ཝན་ཌིང་མེད། ཏེ་ནེ་དག་ས་CEC སྐུ་མདུན་ནི་དག་ས་ང་ཏང་ཨི་ཀ་50,000་སལ། ཏེའོ་མན་པ་ཏེ་ནེ་ཡང་སུ་ཀ་ལ་ཐེ་ཚོམ་སྐྱོད་ད་ན་ད་རུང་ཁེ་ལོ་ཨིན་ཌི་ཡ་རྩེ་ཅེས་རག་ས་མེད་ན་ཡ་ཇུ་ནི་ཡར་ཨིན་འགྲོ་སབ་ཇུ་ནི་ཡར་ཨིན་འགྲོ་སི་ནི་ཡར་ཨིན་འགྲོ་ཀམ་པའུན་ཨིན་ན་ཨིན་འགྲོ་རི་ཀར་ཝ་ཨིན་ན་ཨིན་འགྲོ་ཨིན་ཌི་ཡན་ཨིན་ན་ཨིན་འགྲོ་མེནས་ཨིན་འགྲོ་ཝུ་མེནས་ཨིན་འགྲོ་ལེ། ད་རུང་ང་ཏང་ཧར་མི་ནེ་ནང་ཁེ་ལོ་ཨིན་ཌི་ཡའི་ཀམ་པི་ཊི་ཤན་འགྲུལ་ལ་ནོག། ཧར་མི་ནེ་ནང་རེ་རེ་སུ་ཡང་ད་རུང་སྐྱོད་ཅེས་སི་ཐུགས་འདོད་ཡོད་ནང་ཏེ་ནེ་ང་བློ་བཟང་ཤེས་རབ་ཀའུན་སེ་ལར་ཁལ་སེ་ཏེ་ནེ་ང་ཏང་ཧིལ་ཀའུན་སིལ་ཨིན་ན་ཀའུན་སིལ་ཨོ་ཕིས་སི་ཀ་པ་ཏ་ཅོ་ན་འགྲིག། སུ་སྐྱོད་ཅེས་སི་ཐུགས་འདོད་ཡོད་ནང་ཨིན་ཕིའུ་ཅར་ཨིན་ན་ང་ན་མཉམ་པོ་ཀོན་ཊེཀ་ཅོ་མཛད། ཀ་རེ་ཅའི་ལ་དྭགས་སི་ཟངས་དཀར་ཀར་གིལ་དྲཱས་བྱང་ཐང་ནུབ་ར་ཀ་ནེ་ཨིན་ནང་ང་ཏང་ཊིམ་པ་ཟབ་ད་ང་ཏང་ཊིམ་ཧར་མི་ནེ་ནང་ལམ་བཅུག་ཉན་ཅེས་སི་སྐོབ་ཡོད། ཏེ་ནེ་མཉམ་པོ་ངས་ཏེའོ་ཞུ་ཅེས་རག་ཡོང་ཅེས་ཤ་ནི་རེད་ལ་ངེ་ཞ་གསར་སྤེལ་པ་ཚང་མའི་བརྒྱུད་དེ་ཡོང་ཅེས་ཤ་ནི་ཨིན་ན་མར་ཆི་ན་ཏེ་ནེ་སི་ནི་ཡར་ནེ་ཤ་ནལ་ཀམ་པི་ཊི་ཤན་བོ་ཏེ་ནེ་ང་ཏང་ཇམ་མི་ནང་འགོ་འཛུགས་ཆ་ཅེས་འདུག། ངས་ཨིན་ན་རེད་ལ་ཡུ་ཞུས་ཏེ་ཏེ་ནེ་ཡོང་ཅེས་ཤ་ནི་ནང་མར་ཆི་ན་ཆ་ཅེས་པོ་ལ་ལྟས་ཏེ་ང་ཞའི་ཨེ་སོ་སི་ཨེ་ཤན་ཏེ་ཇེ་ནེ་རལ་སེ་ཀྲེ་ཊ་རི་ཡང་ང་ལ་དྭགས་སི་ཏེ་ལ་ནི་ཀ་ཞུས་ཏེ་རེད་ལ། ཏེ་ནེ་ཡུལ་ལ་ད་རུང་ཕན་ཌིང་ཝན་ཌིང་ཚང་མ་ཡང་སྤ་སྤེ་ཅོས་ཏེ་ང་ཏང་UT སེ་ཀྲེ་ཊ་རི་ནང་མཉམ་པོ་ར་བིན་དར་སར་ནང་མཉམ་པོ་སྤེ་ར་བཏང་སྟེ་ཚང་མ་འགྲིག་ག་ན་མར་ཆི་ན་སི་ནི་ཡར་ནེ་ཤ་ནལ་ལི་ཕི་ཡང་ཁྱེར་ཅེས་སི་ཕི་ཡང་ང་ཞའི་སེ་ལེག་ཤན་ཊ་རའིལ་ཅོ་ཨིན། ཕྲུ་གུ་ཅབ་ཁྱེར་ཏེ་ན་ང་ཞ་15་ཙོགས་ཤིག་15་ཕེབ་ར་ཝ་རི་ཙོགས་ཤིག་ལོག་སེ་ལེབ་ཅོ། ཏེ་སྟིང་ན་སི་ནི་ཡར་རི་ཕི་ཡ་ཊ་རའིལ་བཏང་ཅེས་ཨིན། ཏེ་ནེ་ཚང་མ་རང་རང་ནེ་ཤ་ནལ་ལེ་ཝེལ་ལི་ཀ་རུལས་རེ་གུ་ལེ་ཤན་ཅི་ཡོད་ཏེ་ན་བེ་སིས་སི་ཀ་པྲེག་ཊིས་ཅོ་ཟད། ང་ཞའི་མགྱོགས་པ་ཨ་ནའུན་སི་ཅོ་ཅོ་ཨིན། གལ་ཏེ་ཅི་ཚང་མ་སིས་ཊམ་ཚང་མ་ཁྲིག་ཆ་ན་ཏེ་ནེ་ཨ་ནའུན་སི་ཅོས་ཏེ་སེ་ལེག་ཤན་ཊ་རའིལ་པ་ཟབ་ད་ལེ་ཀར་གིལ་ཉིས་ཀའི་ནང་སེ་ལེག་ཤན་བཏང་སྟེ་ཏེ་ནེ་ཏེ་བོ་ལ་ཀོ་ཅིང་བཏང་སྟེ་ཏེ་ནེ་ང་ཏང་ནེ་ཤ་ནལ་རི་པི་རེ་ཛེནཊ་ཅོ་ཅེས་ལའང་2022་སི་ནང་ཏེ་བོ་ཞུ་ཅེས་ཨིན། ངེ་ཞ་ཚང་མའི་དམིགས་བསལ་ལི་ཨི་ང་ཏང་གསར་སྤེལ་པ་ཚང་མ་བརྒྱུད་དེ་ཏེ་ནེ་མང་པོ་ཞུ་ཅེས་མེད་ན་ག་ལེ་ཉེ་རང་ཏེ་ནེ་ང་ཏང་ཨར་ཅི་རི་ཨེ་སོ་སི་ཨེ་ཤན་ལ་དྭགས་སི་པྲེ་སི་ཌེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལ་དྭགས་སི་MP སྐུ་མདུན་བཞུགས་སེ་ནོག། མཉམ་པོ་ཏེ་ནེ་ཉེ་རང་སྡེ་དཔོན་སྐུ་མདུན་ནང་ཏེ་ནེ་ས་ལེའང་སི་འཛིན་སྐྱོང་ཀ་ཨང་ཕྱུག་སྐུ་མདུན་ལ་མ་ནེ་ཐལ་མོ་སྦྱར་ཏེ་ཨེ་ཟ་ང་སྤོར་ཊས་ལ་ཝར་ཅིག་གི་ཚུལ་ལ་ཨར་ཅི་ལ་ཝར་ཅིག་གི་ཚུལ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཨིན། ཡོང་ཅེས་ད་རུང་དེ་རིང་རང་ང་ཏང་རི་ཛལ་ཕིངས་གཏོང་ཟེར་ན་ད་ཤེད་ཁག་པོ་ཆ་འགྲོ། ཡོང་ཅེས་ཤ་ནི་ལོ་ལྔའི་ནང་གལ་ཏེ་ང་ཏང་ལ་དྭགས་སི་མེ་ཌལ་ཅིག་ཁྱོང་བ་ན་དེ་རིང་ངེ་ཞའི་ཙོགས་ལ་སཔོར་ཊ་སལ་ཁན་བོ་ཨིན་ཟེར་ཁན་བོ་ཏེ་ནེ་ཡུ་རྒྱལ་རབས་རྒྱུ་རིན་ས་མ་རག། མང་པོ་མི་ཞུ། སྙིང་ཐག་པ་ན་ཐུགས་རྗེ་ཆེ། तो शेरब साहब, जिस तरह आज एक आर्चरी टीम यहाँ से पार्टिसिपेट करने जा रहा है, तो इसके बारे में थोड़ा सा बताएंगे। सबको नमस्कार। मैं ये कहना चाहूँगा, आज पहली बार यूटी मिलने के बाद, लद्दाख को आर्चरी एसोसिएशन का रजिस्ट्रेशन बनने के बाद पहली बार खेलो India north zone committee member की हैसियत से मैं आप सबको ये कहना चाह रहा हूँ, कल हम 14 बच्चे का टीम लद्दाख को खेलो इंडिया के कंपटीशन में आर्चरी जो हर महीने में खेला जाता है जो सोनीपत में, तो उसमें लद्दाख का टीम पार्टिसिपेट करने जा रहा है। तो उस टीम को मैं लीड कर रहा हूँ as a coach, as a manager। तो इसमें लड़की का टीम है, सीनियर लड़की और जूनियर लड़की और जूनियर बॉयज़ का टीम, टोटल हम 13 लोग पार्टिसिपेट करने जा रहा है। तो ये लद्दाख के आर्चर्स के लिए बहुत खुशी की बात है। अगर कोई भी इसमें रुचि रखता है, इसमें इंटरेस्ट रखता है, तो आने वाले हर महीने में ये कंपटीशन खेला जाता है। तो मैं आप सबको ये कहना चाहूँगा, लोग सोचेंगे इसका सिलेक्शन कैसा हो गया होगा, कैसा किया, मतलब ऐसे कोई किसी में दुविधा है तो इसमें हर कोई पार्टिसिपेट कर सकता है। हर महीने में ये कंपटीशन चलता है। कोई भी अगर लद्दाख के वासी, लद्दाख, लेह, करगिल, ज़ांस्कर, चांगथांग, नुब्रा, द्रास में से कोई भी जाना चाहते हो, मेरा नाम लोबजांग शेरब, काउंसलर खलसे है, तो और general secretary archery association का, लद्दाख का जनरल सेक्रेटरी भी हूँ, और खेलो इंडिया का talent identification zonal committee member भी हूँ। तो मेरे से सीधा कांटेक्ट कर सकता है। हम आने वाले नेक्स्ट मार्च महीने में तो हमारा ये नेशनल जम्मू कश्मीर में सीनियर नेशनल हो रहा है, तो अप्रैल महीने में हम फिर से इसी खेलो इंडिया को पार्टिसिपेट करने के लिए जा सकता है। तो मैं ये कहना चाहूँगा, साथ में आपके न्यूज़ के माध्यम से लद्दाख के जितने भी आर्चर्स है, उन सबको जितने भी नेशनल लेवल का रूल्स रेगुलेशन है, उस हिसाब से आप लोग प्रैक्टिस कीजिए। आने वाले मार्च 18 से हमारा senior national, 41st senior national competition Jammu में ऑर्गेनाइज करने जा रहा है। तो जल्दी हम सिलेक्शन ट्रायल के लिए हम बुलाना चाहते हैं।